आज पवित्र सावित्री अमावस्या आज दिन में महिला माने निज स्वामी को सुख समृद्धि कामना करी व्रत उपवास पालन पूर्वक सावित्री व्रत पालन करी महिला माने मंदिर किंबा निज निज घरे पुरोहित को डाकी सावित्री व्रत पाठ करी मां को पूजार्चना करी थांती मां को निकट रे विभिन्न रकम फल मूल आदि भोग लगाई थांती कोरापुर जिलार जयपुर सहर रे पवित्र सावित्री व्रत पालन करा जैतिबा देखिबा मिलिथिला। हिंदू धर्म रे सावित्री अमावस्या प्रत्येक विवाहित तथा सधवा नारी मानक पाई एक गुरुत्वपूर्ण दिन अटे। एही दिन रे महिला माने अतिब आनंद उल्लास सह नुआ साड़ी चूड़ी पिंधि पूजा व्रत पालन करि थांती फलमूल आहार पूर्वक दिन तमाम उपवास करि थांती। एनी असंतु सुनि नेबा कोन कहुचंती पूजा रे उपस्थित पूजक महिला माने नाडा होजी गुरुत्वप्रसाद साहू ଏଇଟା ନାରୀମାନଙ୍କର ମୁଁ ଦୀର୍ଘ ଚାଳିଶ ବର୍ଷ ପଚାଶ ବର୍ଷ କରିଆସି ନାରୀମାନଙ୍କର ଏକାଧିକ କର୍ତ୍ତବ୍ୟ ଏ ପୂଜାଟା କରିବା ଦ୍ୱାରା ପରିବାର ଭଲ ରହିବ ଦ୍ୱିତୀୟରେ ସ୍ୱାମୀର ମଙ୍ଗଳ ହେବ ନିଜର ମନସ୍କାମନା ପୂରଣ ହେବ ସେଥିଲାଗି ମୁଁ ଚାଳିଶ ପଚାଶ ବର୍ଷ କରିଆସି ସମସ୍ତ ମଙ୍ଗଳ ସକାଶେ ଆଉ ଯେଉଁ ଜାଗାକୁ ଯାଇକି ପୂଜା କରିଛି ମଧ୍ୟ ସେ ମା' ଭଉଣୀମାନଙ୍କୁ ମୋର ଆଶୀର୍ବାଦରୁ ତାଙ୍କର ସବୁ କାମ ମଧ୍ୟ ହେଉଅଛି ସମସ୍ତ ଏ ପୂଜା କରନ୍ତୁ ବୋଲି ମୋର ଅନୁରୋଧ। ସଞ୍ଜୟ ନାୟକ ଆଉ ବର୍ଷକୁ ଥରେ ସାବିତ୍ରୀ ବ୍ରତ ହେଉଛି ଆଉ ଆମେ ସ୍ୱାମୀଙ୍କ ପାଇଁ ଇଏ ବ୍ରତଟା କରିଥାଉ ଆଉ ସେଥିପାଇଁ ଆମେ ବହୁତ ଖୁସି ଆଉ ବର୍ଷକୁ ଥରେ ତ ହେଉଛି ସେଥିପାଇଁ ଆମେ ସମସ୍ତେ ସ୍ୱାମୀ କେମିତି ଭଲ ରହିବ ଘର କେମିତି ଶାନ୍ତି ରହିବ ଏଥିପାଇଁ ଆମେ ଏ ପୂଜାଟା କରିଥାଉ ଆଉ ସମସ୍ତେ ବି କରୁଛନ୍ତି ଆମେ ବର୍ଷକୁ ଥରେ ଏ ପୂଜାଟା ଆସିବ ବୋଲି ବହୁତ ଖୁସିରେ ଥାଉଛୁ ଆଉ ଭଲ ରେଡ଼ି ହେଇକି ଭଲ ପିନ୍ଧାପିନ୍ଧି କରିକି ପୂଜାଟା କେମିତି ଭଲ ହେବ ଏଇସବୁ ପାଇଁ ଆମକୁ ବହୁତ ଖୁସି ଲାଗୁଛି। କୋରାପୁଟ ଜିଲ୍ଲା ଜୟପୁର ସ୍ୱତନ୍ତ୍ର ପ୍ରତିନିଧି ମଞ୍ଜିତ ସିଂଙ୍କ ରିପୋର୍ଟ ଫୋକସ୍ ଅନ୍ ନେସନ୍ ନ୍ୟୁଜ୍।